ବାବୁ ବାଦିଲେ ଈଶ୍ୱର ଗୁଲାଇ ବେଲା ଇସ୍ରାଏଲ ନା ରେମୋଲେନ୍ବ ଆଉ ବାବୁ ବାଦିଲେ ବେଠାଇବାର ଡେଙ୍ଗା ବାବୁ ବାଦିଲେ ଈଶ୍ୱର ନାନେ କବର ହଁ ସେ ତୁର୍ଗୁ ଈଶ୍ୱର ନା କବରଲେ ଆଉ ଗୁଲାଇ ରେମ ସୁସୁ ଡେଙ୍ଗା ଉଣ୍ଡଲ ଆହାବ ଇସ୍ରାଏଲ ରାଜି ବାଗବ ରାଜା ଡେଙ୍ଗା ଐତିନ୍ଲ ଏଲିଓ ଓ ମିନା ମିଣ୍ଡା ବାବୁ ବାଦି ଡିଗା ଆହାବ ମିଣ୍ଡା ଖରାପ ବାଇ ରେମ ଡିଗା ମାଇ ଆର୍ ରେମଲେ ବାଲ ଲ ମିନା ଆମୁଇ ମିଚ୍ ଦେବତା ପୂଜା ଡେଡ଼େମ୍ ପାଲାଇ ଆର୍ ରେମଲେ ସାରଦା ଅଡ଼େମ୍ବା ଡେଙ୍ଗା ଏଲିଓ ଆହାବ ରାଜା ସୁନ ନିଂ ମୋ ସୁସୁ ଯାକ ଇସ୍ରାଏଲ ନା ଦେଶ ବ ମିର୍ ଡେଗନାସା ଲୋନା ଡାକ କି ଅଂଶ ଡାକ ଆଲୋକ୍ତା କନ୍ ସା ଆବ ରାଜା ଜବର ଖିଜରା ଡେଙ୍ଗା ଆତିନେ ଇସ୍ପର ଆଇଲିଓ ଆପ ରାଜା ନାନେ ଇଫାକ ବାର ପାଲାଇ ମରୁଭୂମି ନା ମୁଇଁ ଜରନ ବ ଇକ୍ସେ ଦେଖୁ ପାଲାଇ ଆଇଲିଓ ଆଦେଶ ବଡ଼ ଡିଗା ଦିନକେ ଉଞ୍ଜୁର ମାରି ଗୁଲାଇ ମିଣ୍ଡି ପିରିଲେ ଆଇଲିଓ ରୁଠି ମାରି ସେଲି ରୁଙ୍ଗ ବେବେ ଡେଙ୍ଗା କନ୍ ବେଲା ଆହାବ ରାଜା ମାରି ମାଇନା ସୈନିକଲେ ଆଇଲିଓ ଖୋଜଲ ମାତର ମାଏଲେ ଆମାଇ ଆବାମତା ମଦି ଅଖନ୍ ଜବର ଡେଙ୍ଗା ଯେ ଜରନ ନା ଡାକ ଲୋନା ଧୀରେ ଧୀରେ ଉଁସରିଗା ଆତିନେ ଏଲିଓ ମୁଇଁ ଲଗେ ଡିକୁନ୍ ପାଲ ଦେଶବ ଇଗା ଗୀତିନ ଦେଶବ ମିଣ୍ଡା ଗରିବ ବାଇ ରାଣ୍ଡି ମାରି ମାଇନା ଗୁ ଡିଖୁ ଡେଙ୍ଗା ଫସଲ ଡେଙ୍ଗା ଡିତାସା ମାଏନା ସୁସୁମ ପାଲାଇ ଖାଦି ଡମ ଇ ଡେଙ୍ଗା ମାସା ଡନା ଡାକ ଆଗ୍ରହତସା ମର୍ଦି ଡେଙ୍ଗଡିଗା ମାତର ମାଏଲେ ଏଲିଓ ନା ଯତନ ରୁଙ୍ଗା ମାରି ଇସ୍ପର ଆମାଏଲେ କିଆଁ ଜଗାଇ ବେଡ଼ ମିର୍ କି ମାଏନା ମୈଦା ଉଙ୍କୁଇ ମାରି ସୁଉଡ଼ାବା ଉଣ୍ଡୈ ଲନା ଆଡ଼ମ୍ତ ଗିଟିନ ମର୍ଦିନା ଗୁଲାଇ ବେଲା ମାଏନା କିଆଁ ଡିଗା ମାରି ଏଲିଓ ଆର ଜବର ବରଷ ଯାକ ଡିଗା ତିନ ବରଷ ଛଅ ମାସ ତୁର୍ଗୁ ଇସ୍ପର ଆଇଲିଓ ଇସ୍ରାଏଲ ଦେଶବ ଲେଉଟ୍ ସେ ଇ ପାଲେ ସୁନ ମାରି ଆହାହବ ସୁସୁସା ଯେ ମାଇ ମାରମୁସ ଡାକ ଅଗୁରୁ ବାରିଗାନି ଉଣ୍ଡଇଲ ଆବ ଆଇଲିଓ ଜୁଲ ମାଇ ସୁନ କନ୍ କି ନ ଐରାନ ଡେଡ଼େମ୍ ରେମ୍ ଏଲିଓ ଆମାଇ ଉଥର ବେଡ଼ ନ ଐରାନ ଡେଡ଼େମ୍ ରେମ୍ ନ ଆ ସତ୍ ଇସ୍ପର ଅନ୍ତୁରତ୍ନ ମାରି ବାଲ ଦେବତାନା ପୂଜା ଡେମ ନ ନ ଇସ୍ରାଏଲ ରାଜିନା ଆ ଗୁଲାଇ ରେମ କର୍ମିଲ କୁଣ୍ଡା କଣ୍ଡେ ୱାରୁଙ୍ଗ ଆତିନେ ଇସ୍ରାଏଲ ରାଜିନା ଗୁଲାଇ ରେମ କର୍ମିଲ କୁଣ୍ଡାବ ଇ ଡିଗା ଯା ଯାଲେ ବାଲ ଦେବତାନା ପୂଜାରିଲେ ଡିଗା ମାଏଲେ ଲୋନା ଚାକ ଡିଗା କନେଲେ ବାଲନା ବାହୁବାଦି ଡିଗା ମାଏନ ଭିତରେ ଚାରିଶହ ପଚାଶ ରେମ ଡିଗା ଏଲିଓ ଆ ରେମଲେ ସୁନ ପେଲେ ଐଜା ଦିନ ଯାକ ପେନା ମନଲେ ବଦଲାଇ ତବେ ଯଦି ଝିଅ ବା ଇସ୍ପର ଡିତିନଲ ମାଏନା ପୂଜା ଡେମ୍ ମାତ୍ର ବାଲ ଯଦି ଇସ୍ପର ଡିତିନଲ ମାଏନା ପୂଜା ଡେମ୍ ଆଥିନେ ଏଲିଓ ବାଲ ଦେବତାନା ଆ ବାବ ବାଦିଲେ ସୁନ ଆର୍ ସଣ୍ଡ ଗଇ ଅଡ଼ାପ ମାରି ଆ ଛେଲି ଗନ୍ଧା ଗନ୍ଧା ଡେମ୍ ମାରି ଆଖଗ ନା ସେବକ ସେ ବେବେ ପାଲାଇ ବେଦିବ ବୁଙ୍ଗ ମାତର ଶୁଙ୍ଗ ଆ ଅଡ଼ଲ ନିଙ୍ଗଲ ନା ଡିତିନ ଡେମ୍ତିଂ ଆର୍ ନା ଇସ୍ପର ଶୁଙ୍ଗ ବେରଙ୍ଗ କାତା ଡେନ୍ତା ମାଇ ସତ୍ ଇସ୍ପର ଡେନ୍ତା ଗୀତିନସା ବାଲ ନା ବାବୁ ବାଦିଲେ ମୁୟଂ ସେସେପ ନା ବେଦି ତିଆର ଡେମ ମାତର ଶୁଙ୍ଗ ଆ ଅଡ଼ତ ଆତିନେ ବାବୁ ବାଦିଲେ ବାଲ ଦେବତା ବ ପ୍ରାର୍ଥନା ଡେମ ଓ ବାଲ ଦେବତା ନେ ନା ପ୍ରାର୍ଥନା ହଂ ଉଲାଇ ଦିନ ମାଏଲେ ପ୍ରାର୍ଥନା ଡେମ ମାରି ଆଉଲି ଡେଙ୍ଗା ମାରି ତରେ ତରେ ନା ଉଁସୁଲେ ବେରଙ୍ଗ ଅଗଗା ମାତର ବାଲ ଦେବତା ମାସା ଆସନ୍ତ ମାରି ମାଇ ମାସା ଶୁଙ୍ଗ ଆବେଟାଇତ ବାଲ ଦେବତା ନା ବାବୁ ବାଦିଲେ ମୁଇଁ ଦିନ ଡେଇଁଗା ଆ ବାଲ ଦେବତା ପ୍ରାର୍ଥନା ଡେମ ତୁର୍ଗ ପ୍ରାର୍ଥନା ଡେଡ଼େମ ନା ବନ୍ ଡେମ ମାରି ଆତିନେ ଏଲିଓ ଇସ୍ପର ପାଲାଇ ମୁଇଁ ବେଦିବ ପାଲ ସଣ୍ଡଗଇ ସେଲି ବୁଙ୍ଗ ଆତିନେ ସେଲି ଶୁଙ୍ଗ ଡେକୁନ୍ କି ବେଦି ନା ଗୁଲାଇ ଗାରି ଡେକୁନ୍ ଥୁବୁ ମୋ ବିଜବାର ଯାକ ସେସେପ ନା ବେଦି ବାଗବ ବାରଟା ମୁନା ଉଙ୍କୁଇବ ଡାକ କେଖି ପାଲାଇ ମାଇ ଆର ମଲେ ଶୁନ ଆତିନେ ଏଲିଓ ପ୍ରାର୍ଥନା ଡେମ ଓ ଅବ୍ରାମ ନା ଇସାକ ନା ମାରି ଜାକୁବ ନା ଇସ୍ପର ଜିଓ ବା ନ ଇସ୍ରାଏଲ ନା ଇସ୍ପର ମାରି ନିଂ ନ ନା ସେବକ କନ୍ ଆନେ ପୈକା ଉଜୁଲ ବେ
ᱢᱤᱨᱠᱤ ᱠᱚᱱ ᱜᱩᱞᱟᱹᱭ ᱨᱮᱢᱚᱞᱮ ᱢᱟᱜᱛᱚ ᱡᱮ ᱱᱚᱣᱟᱠᱟ ᱥᱚᱛ ᱤᱥᱵᱚᱨ ᱜᱤᱛᱤᱱ ᱫᱟᱯᱨᱮ ᱵᱟᱫᱚᱞᱱᱟᱱᱮ ᱥᱩᱣᱞᱚᱜᱟ ᱠᱚᱱ ᱵᱮᱫᱤᱱᱟ ᱪᱟᱨᱵᱮᱨᱛᱤ ᱫᱤᱠᱩᱱ ᱥᱮᱞᱤ ᱥᱩᱝᱚ ᱵᱤᱨᱮ ᱢᱟᱨᱤ ᱟᱛᱷᱩᱵᱩᱠ ᱚᱜᱮᱵᱚ ᱥᱩᱝᱚ ᱩᱱᱰᱚᱭᱞᱚ ᱨᱮᱢᱚᱞᱮ ᱠᱚᱱ ᱡᱩᱞᱚ ᱢᱟᱭᱟᱞᱮ ᱛᱩᱵᱩᱠ ᱵᱚ ᱩᱢᱛᱷᱟᱲᱤ ᱰᱮᱝᱥᱮ ᱞᱚᱠᱥᱮ ᱥᱩᱱᱚ ᱡᱤᱭᱚᱵᱟ ᱟᱠᱟ ᱤᱥᱯᱚᱨ ᱡᱤᱭᱚᱵᱟ ᱟᱠᱟ ᱤᱥᱯᱚᱨ ᱛᱩᱨᱜᱩ ᱮᱞᱤᱭᱚ ᱥᱩᱱᱚ ᱟᱡᱟᱥᱟ ᱵᱟᱞ ᱫᱮᱵᱛᱟᱱᱟ ᱟᱵᱟᱣ ᱵᱟᱫᱤᱞᱮ ᱵᱤᱥᱚᱞ ᱥᱮ ᱰᱩᱰᱩᱝ ᱯᱟᱞᱟᱭ ᱟᱵᱮᱲᱚ ᱟᱛᱮᱱᱮ ᱨᱮᱢᱚᱞᱮ ᱵᱟᱞ ᱫᱮᱵᱛᱟᱱᱟ ᱟᱵᱟᱣ ᱵᱟᱫᱤᱞᱮ ᱥᱮᱵᱚᱜ ᱥᱮ ᱢᱟᱨᱤᱭᱟᱢᱟᱜᱼᱮ ᱵᱟᱭᱨᱤ ᱨᱩᱝᱥᱮ ᱟᱢᱟᱜᱼᱮᱞᱮ ᱚᱲᱟᱵᱚ ᱟᱛᱮᱱᱮ ᱮᱞᱤᱭᱚ ᱟᱦᱟᱵᱚ ᱥᱩᱱᱚ ᱫᱤᱭᱟᱵᱚ ᱫᱟᱯᱷᱨᱮ ᱰᱩᱝᱟ ᱢᱟᱥᱟ ᱰᱚᱱᱟ ᱰᱟᱠ ᱥᱟᱜᱟᱜᱱᱤ ᱪᱚᱴᱱᱟ ᱵᱟᱫᱚᱞ ᱤᱭᱩᱱ ᱰᱮᱰᱮ ᱢᱩᱞᱟᱭᱚ ᱢᱟᱨᱤ ᱡᱚᱵᱚᱨ ᱰᱟᱠ ᱜᱩᱨᱚ ᱡᱤᱭᱚᱵᱟ ᱟᱢᱚᱨᱰᱤ ᱠᱚᱱᱟ ᱚᱢᱟᱠᱛᱚ ᱡᱮ ᱢᱟᱭ ᱥᱚᱛ ᱤᱥᱯᱚᱨ ᱩᱱᱰᱟᱹᱜ ᱞᱚ ᱮᱞᱤᱭᱚ ᱢᱟᱭ ᱱᱟᱠᱟ ᱢᱚᱰᱚᱢᱚ ᱤᱥᱯᱚᱨ ᱤᱞᱤᱥᱟᱭ ᱚᱢᱤᱱᱟ ᱢᱮᱱᱰᱟ ᱨᱮᱢᱚ ᱢᱟᱭᱱᱟ ᱵᱟᱣᱵᱟᱫᱤ ᱰᱮᱰᱮᱝ ᱯᱟᱞᱟᱭ ᱵᱟᱪᱞᱚ ᱤᱥᱯᱚᱨ ᱤᱞᱤᱥᱟᱭᱥᱟ ᱡᱚᱵᱚᱨ ᱨᱟᱠᱛᱤᱠ ᱱᱟᱠᱟᱢ ᱞᱮ ᱰᱮᱢᱚ ᱱᱟᱢᱟᱱᱵᱚ ᱢᱩᱭ ᱨᱟᱠᱛᱤᱠ ᱱᱟᱠᱟᱢ ᱜᱚᱰ ᱰᱤᱜᱟ ᱢᱟᱭ ᱢᱮᱱᱰᱟ ᱥᱮᱱᱟᱯᱚᱛᱤ ᱰᱤᱜᱟ ᱢᱟᱛᱚᱨ ᱟᱢᱟᱭ ᱠᱩᱥᱴᱚᱨᱚᱜ ᱰᱮᱝ ᱰᱤᱜᱟ ᱢᱟᱭ ᱤᱞᱤᱥᱟᱭᱱᱟ ᱵᱤᱥᱚᱭᱵᱚ ᱚᱝᱚᱜ ᱰᱤᱜᱟ ᱜᱤᱛᱤᱱᱥᱟ ᱢᱟᱭ ᱤᱠᱥᱮ ᱟᱢᱟᱭ ᱵᱟᱱᱤ ᱰᱮᱰᱮᱝ ᱯᱟᱞᱟᱭ ᱤᱞᱤᱥᱟᱭ ᱥᱩᱱᱚ ᱱᱟᱢᱟᱱ ᱡᱚᱨᱫᱚᱱ ᱠᱮᱱᱰᱟᱵᱚ ᱤᱠᱥᱮ ᱥᱟᱛᱚᱨ ᱵᱩᱰᱞᱟ ᱥᱮᱥᱮᱱᱩᱠ ᱢᱟᱨᱤ ᱢᱟᱭ ᱠᱚᱱ ᱟᱰᱮᱢᱛᱚ ᱢᱟᱥᱟ ᱰᱚᱱᱟ ᱠᱚᱱᱟ ᱟᱢᱟᱭ ᱢᱩᱨᱠᱩ ᱵᱟᱭ ᱥᱩᱜᱚ ᱞᱟᱜᱟ ᱢᱟᱛᱚᱨ ᱛᱩᱨᱜᱩ ᱢᱟᱭ ᱢᱟᱭᱱᱟ ᱢᱚᱱ ᱵᱚᱫᱞᱟᱣ ᱥᱮ ᱡᱚᱨᱫᱚᱱ ᱠᱮᱱᱰᱟᱵᱚ ᱤᱠᱥᱮ ᱢᱟᱭ ᱥᱟᱛᱚᱨ ᱵᱩᱨᱜᱟ ᱢᱟᱭ ᱩᱱᱰᱚᱡ ᱞᱚ ᱰᱚᱰᱚᱢᱞᱚ ᱠᱚᱸᱰᱮ ᱰᱟᱠᱱᱟᱱᱮ ᱵᱩᱰ ᱥᱮ ᱛᱩᱨᱜᱟ ᱦᱚᱭᱛᱷᱤᱱ ᱞᱚ ᱢᱟᱭᱱᱟ ᱠᱩᱥᱴᱚᱨᱚᱜ ᱜᱩᱞᱟᱭ ᱵᱟᱱᱤ ᱰᱮᱝᱟ ᱤᱥᱯᱚᱨ ᱟᱢᱟᱭ ᱵᱟᱱᱤ ᱰᱮᱢᱚ ᱤᱥᱨᱟᱭᱮᱞ ᱨᱮᱢᱚᱞᱮᱱᱵᱚ ᱤᱥᱯᱚᱨ ᱢᱟᱨᱢᱩᱥᱚ ᱯᱟᱞ ᱡᱚᱵᱚᱨ ᱟᱵᱟᱵᱟᱵᱩᱫᱤᱞᱮ ᱵᱮᱴᱟᱭᱚ ᱢᱟᱭᱞᱮ ᱟᱜᱩᱞᱟᱭ ᱨᱮᱢᱚ ᱢᱩᱨᱛᱤ ᱯᱩᱡᱟ ᱰᱮᱰᱮᱢᱱᱟ ᱢᱚᱱᱟ ᱰᱮᱰᱮᱢ ᱯᱟᱞᱟᱭ ᱥᱩᱱᱚ ᱢᱟᱨᱤ ᱟᱯᱷᱟᱞ ᱨᱮᱢᱚ ᱱᱤᱭᱟᱭ ᱢᱟᱨᱤ ᱫᱚᱭᱟ ᱚᱡᱩᱵᱟᱨ ᱯᱟᱞᱟᱭ ᱥᱩᱱᱚ ᱵᱟᱣ ᱵᱟᱫᱤᱞᱮ ᱟᱨ ᱨᱮᱢᱚᱞᱮ ᱛᱚᱨᱚᱠ ᱚᱰᱮᱢᱚᱜ ᱥᱮ ᱥᱩᱱᱚ ᱡᱟ ᱡᱚᱫᱤ ᱠᱚᱨᱟᱯ ᱠᱟᱢ ᱰᱮᱰᱮᱢᱱᱟ ᱵᱚᱱᱫᱟᱰᱮᱢᱚᱜᱱᱟ ᱢᱟᱨᱤ ᱤᱥᱯᱚᱨᱱᱟ ᱟᱫᱮᱥ ᱟᱢᱟᱱᱞᱚᱜᱱᱟ ᱱᱤᱛᱤᱱᱞᱚ ᱤᱥᱯᱚᱨ ᱟᱢᱟᱜᱼᱮᱞᱮ ᱛᱚᱥ ᱚᱰᱚᱱᱚᱜ ᱥᱮ ᱵᱤᱪᱟᱨ ᱰᱮᱢᱛᱚ ᱢᱟᱨᱤ ᱟᱢᱟᱜᱼᱮᱞᱮ ᱰᱚᱱ ᱵᱮᱜᱛᱚ ᱡᱚᱵᱚᱨᱵᱮᱞᱟ ᱨᱮᱢᱚᱞᱮ ᱤᱥᱯᱚᱨᱱᱟ ᱠᱟᱛᱟ ᱢᱟᱱᱵᱟᱨ ᱟᱰᱮᱱᱛᱟ ᱢᱟᱜᱼᱮᱞᱮ ᱡᱚᱵᱚᱨᱵᱮᱞᱟ ᱵᱟᱣ ᱵᱟᱫᱤᱞᱮᱱ ᱵᱮᱨᱚᱝ ᱠᱟᱨᱟᱯ ᱵᱮᱵᱟᱨ ᱰᱮᱢᱚ ᱢᱟᱨᱤ ᱩᱱᱰᱚᱭ ᱩᱱᱰᱚᱭ ᱟᱵᱟᱣ ᱵᱟᱫᱤᱞᱮ ᱚᱲᱟᱵᱚ ᱢᱤᱥᱤᱝ ᱟᱡᱤᱨᱤᱢᱤᱭᱚ ᱵᱟᱣ ᱵᱟᱫᱤ ᱢᱩᱭ ᱩᱱᱥᱚᱨ ᱠᱩᱱ ᱠᱩᱭ ᱥᱟᱞᱵᱚ ᱨᱟᱹᱯᱩᱰᱚᱜ ᱵᱮᱲᱚ ᱰᱤᱜᱟ ᱢᱟᱨᱤ ᱟᱢᱟᱭ ᱜᱚᱜᱚᱡ ᱯᱟᱞᱟᱭ ᱚᱱᱛᱚᱨᱚᱜ ᱵᱮᱲᱚ ᱰᱤᱜᱟ ᱢᱟᱭ ᱠᱩᱭ ᱥᱟᱞᱵᱚ ᱫᱤᱠᱩᱱ ᱠᱷᱟᱫᱚᱵᱚ ᱵᱩᱰᱤ ᱰᱤᱜᱟ ᱢᱟᱛᱚᱨ ᱨᱟᱡᱟᱱ ᱵᱟᱜᱵᱚ ᱟᱞᱟᱫᱢᱚᱱ ᱥᱟᱜᱟ ᱢᱟᱨᱤ ᱡᱤᱨᱤᱢᱤᱭᱚ ᱜᱚᱜᱚᱡᱱᱟ ᱟᱠᱛᱩ ᱟᱢᱟᱭ ᱠᱩᱭ ᱥᱟᱞᱱᱟᱱᱮ ᱚᱛᱩᱨᱚᱜ ᱥᱮ ᱨᱩᱨᱩᱝ ᱯᱟᱞᱟᱭ ᱢᱟᱭ ᱟᱢᱟᱭᱱᱟ ᱫᱟᱥᱞᱮ ᱟᱫᱮᱥ ᱵᱮᱲᱚ ᱟᱵᱟᱣᱵᱟᱫᱤ ᱨᱮᱢᱚᱞᱮ ᱠᱩᱨᱱᱟ ᱰᱮᱰᱮᱢ ᱰᱮᱝᱱᱟᱞᱚᱱᱟ ᱵᱟᱣᱵᱟᱫᱤᱞᱮ ᱤᱥᱯᱚᱨ ᱯᱟᱞᱟᱭ ᱠᱟᱛᱟ ᱥᱩᱥᱩ ᱢᱩᱞᱟᱭᱚ ᱢᱟᱭᱞᱮ ᱟᱨ ᱨᱮᱢᱚᱞᱮ ᱛᱚᱨᱚᱠ ᱚᱰᱮᱢᱚᱜ ᱥᱮ ᱥᱩᱱᱚ ᱡᱮ ᱡᱩᱫᱤ ᱢᱟᱭᱞᱮ ᱯᱟᱯᱱᱟᱱᱮ ᱢᱚᱱ ᱟᱵᱚᱫᱞᱟᱭᱚᱜᱱᱟ ᱤᱥᱯᱚᱨ ᱟᱢᱟᱭᱞᱮ ᱱᱟᱥ ᱰᱮᱢᱛᱚ ᱠᱷᱤᱥᱴᱚ ᱤᱥᱯᱚᱨ ᱯᱮᱨᱤᱫ ᱠᱷᱤᱥᱴᱚ ᱡᱮ ᱥᱟᱵᱛᱟ ᱜᱤᱛᱤᱱ ᱯᱚᱨᱢᱟᱱᱱᱟ ᱵᱤᱥᱚᱭ ᱞᱚᱱᱟ ᱟᱢᱟᱭᱞᱮ ᱟᱨ ᱨᱮᱢᱚᱞᱮ ᱚᱢᱟᱜᱚ ᱵᱮᱲᱚ ᱰᱤᱜᱟ ᱵᱟᱭᱵᱮᱞ ᱱᱟ ᱢᱩᱭ ᱩᱫ ᱥᱟᱨᱟᱢ ᱯᱨᱚᱛᱚᱢ ᱨᱟᱡᱟᱵᱚᱞᱤ ᱥᱳᱞᱚ ᱯᱚᱨᱵ ᱚᱴᱷᱨᱚ ᱯᱚᱨᱵ ᱫᱤᱛᱤᱭᱚ ᱨᱟᱡᱟᱵᱚᱞᱤ ᱯᱟᱸᱪ ᱯᱚᱨᱵ ᱡᱤᱨᱤᱢᱤᱭᱚ ᱚᱲᱛᱨᱤᱥ ᱯᱚᱨᱵ